ມາຟັງຈາກປາກສາວລາວ ເປັນຫຍັງຄົນລາວເຖິງນິຍົມເຂົ້າມາທຳງານໃນປະເທດໄທ ແລະ ເປັນຫຍັງເຖິງບໍ່ໄປທຳງານຢູ່ປະເທດຈີນ ຫຼືວ່າປະເທດຫວຽດນາມ? ທຳໄມຄົນລາວສ່ວນມາກເຖິງເຂົ້າມາທຳງານທີ່ປະເທດໄທ? ທຳໄມໄມ່ໄປທຳງານທີ່ຫວຽດນາມ, ຈີນ ຫຼືວ່າປະເທດທີ່ໃກ້ຄຽງນະຄະ? ໜຶ່ງ ກໍຄືການສື່ສານນະຄະ ເຂົ້າໃຈງ່າຍ. ເຮົາສາມາດພູດພາສາລາວ ຫຼືວ່າພາສາໄທ ກໍສາມາດສື່ສານກັນເຂົ້າໃຈງ່າຍ. ສອງ ກໍຄືເປັນປະເທດທີ່ແບບວ່າຕິດກັນເນາະ ໄປມາຫາກັນງ່າຍນະຄະ. ແລ້ວກໍສາມ ກໍຄືເງິນເດືອນຢູ່ທີ່ປະເທດໄທສູງກວ່າລາວ ກໍເກືອບຫຼາຍເທົ່າຢູ່ນະຄະ. ສີ່ ກໍຄືຖະໜົນຫົນທາງ ຫຼືວ່າການໄປມາສະດວກສະບາຍນັ້ນເອງຄ່ະ. ແລ້ວກໍຫ້າ ກໍຄືພີ່ໆຄົນໄທ ຫຼືວ່າເຈົ້ານາຍສ່ວນມາກໃຈດີກັບຄົນທີ່ເຂົ້າມາທຳງານ ຫຼືຄົນຕ່າງໆນະຄະ ໄມ່ວ່າຈະເປັນນັກທ່ອງທ່ຽວ ຫຼືຄົນທີ່ເຂົ້າມາຢ້ຽມຊົມປະເທດໄທນະ. ອັນນີ້ຄືປະສົບການຂອງເກດນະຄະ. ແລ້ວກໍຫົກ ກໍຄືອິນເຕີເນັດນະຄະ ຄືແຮງມາກ ແລ້ວກໍໄມ່ສະດຸດເລີຍ. ເອົ້າ ຊັດເຈນນະຄັບພີ່ນ້ອງ ນີ້ຄືຄຳຕອບຈາກສາວລາວນະຄັບ ແລະ ມີຫຼາຍຄົນທີ່ຖາມມານະຄັບຜົມ ເປັນຄຳຖາມຍອດຮິດເລີຍ ສຳລັບຄົນລາວນະຄັບ ທີ່ວ່າມາທຳງານໃນປະເທດໄທ ທີ່ວ່າມີຄົນຖາມ ເປັນຫຍັງເຖິງມາທຳງານຢູ່ໃນປະເທດໄທ? ນີ້ຄືຄຳຕອບທີ່ຊັດເຈນແລ້ວນະຄັບຜົມ. ສະບາຍດີ ສະບາຍດີ FC ທາງຝັ່ງໄທຝັ່ງລາວນະຄັບຜົມ. ລ່າສຸດສາວລາວນະຄັບ ໄດ້ອອກມາຕອບນະຄັບພີ່ນ້ອງ ມາຕອບຄຳຖາມ ເຊິ່ງຫຼາຍໆຄົນກໍຖາມມາເນາະ ເຊິ່ງເປັນຫຍັງຄົນລາວເຖິງນິຍົມເຂົ້າມາທຳງານໃນປະເທດໄທ ແລະ ສາວລາວກໍໄດ້ຕອບໄປແບບຊັດເຈນແລ້ວນະຄັບວ່າ ໜຶ່ງມານະຄັບ ຄືໃນເລື່ອງຂອງພາສານະຄັບ ການສື່ສານ ແລ້ວກໍໃນເລື່ອງຂອງວັດທະນະທຳນະຄັບເນາະ ມັນງ່າຍຄ້າຍຄຽງກັນເນາະ. ສອງມາກໍຄືໃນເລື່ອງຂອງເງິນເດືອນນະ ອັນນີ້ເງິນເດືອນກໍຄືສູງກວ່າຢູ່ໃນປະເທດລາວເນາະ ແລ້ວກໍໃນເລື່ອງຂອງຖະໜົນຫົນທາງນະຄັບ ໄປມາສະດວກສະບາຍນະຄັບ ບໍ່ວ່າເປັນບ້ານໃກ້ເຮືອນຄຽງກັນນະຄັບ ມີແຄ່ແມ່ນ້ຳໂຂງກັ້ນນະ ໄປມາກໍສະດວກສະບາຍນະຄັບ ແລະ ກໍໃນເລື່ອງຂອງການຢູ່ການກິນ ການອາໄສໄປມານະຄັບພີ່ນ້ອງ ມັນຄ້າຍຄຽງ ມັນງ່າຍສະດວກໄປເບິດທຸກສິ່ງທຸກຢ່າງເນາະ ເງິນເດືອນກໍສູງກວ່າອີກ. ທຸກຄົນກໍຕ້ອງເລືອກສິ່ງທີ່ດີກວ່າໃຫ້ກັບຕົວເອງຢູ່ແລ້ວແມ່ນບໍ່? ຊິໄປເຮັດຫຍັງລະ? ອັນນີ້ຕອບຄຳຖາມເລີຍນະ ທີ່ວ່າຜູ້ໃດທີ່ມັກຖາມນະຄັບ ຊິໄປເພື່ອຫຍັງປະເທດຈີນ? ໜຶ່ງມາ ຟັງພາສາເຂົາກໍບໍ່ອອກ ເວົ້າພາສາເຂົາກໍບໍ່ເປັນ ເຂົາເວົ້າຫຍັງມາກໍຊິໄດ້ແຕ່ເກົາຫົວງອກໆຢູ່ ກໍບໍ່ເປັນຕາຕິຊິໄປກໍໄດ້ນະຄັບ. ແລ້ວກໍສອງມານະຄັບຜົມເນາະ ໃນເລື່ອງຂອງວັດທະນະທຳຕ່າງໆ ຫຼາຍສິ່ງຫຼາຍຢ່າງນະຄັບ ປະເທດລາວກັບປະເທດຈີນນະ ມັນບໍ່ຄືກັນເລີຍ ເຈົ້າຕ້ອງໄປປັບຕົວເຂົ້າຫາເຂົາອີກ ມັນກໍບໍ່ໄດ້ແມ່ນງ່າຍໆ ການຢູ່ການກິນອີກ. ແຕ່ຖ້າມາປະເທດໄທເດເນາະ ຖ້າມາປະເທດໄທລະ ອັນນີ້ວ່ານຳເວົ້າຕາມຄວາມຈິງເລີຍນະ ການກິນ ການເປັນຢູ່ອາໄສ ວັດທະນະທຳທຸກສິ່ງທຸກຢ່າງ ມັນຄ້າຍຄຽງກັນນະຄັບ ມັນບໍ່ໄດ້ອັນນັ້ນກັນເລີຍ ມັນເໝືອນກັນ ມັນຄ້າຍຄຽງກັນເນາະ. ນີ້ລະ ມັນສະດວກສະບາຍແບບນີ້ລະ ທຸກຄົນກໍຕ້ອງເລືອກສິ່ງທີ່ດີໃຫ້ກັບຕົວເອງ ສິ່ງທີ່ງ່າຍໃຫ້ກັບຕົວເອງ ຢ່າໄປມັກຍາກນະ ຢ່າໄປມັກຍາກ. ຢູ່ປະເທດໄທສະດວກສະບາຍປອດໄພອີກ ບໍ່ຕ້ອງຢ້ານຫຍັງເນາະ ຄືມັນປອດໄພອະ ການເວົ້າການຈານະຄັບ ມັນກໍຄ້າຍຄຽງກັນຫັ້ນນະເນາະ ກັບປະເທດລາວ ພາສາຄ້າຍຄຽງກັນ. ພີ່ນ້ອງໄທເວົ້າໄທ ຄົນລາວກໍຟັງອອກເນາະ ຝ່າຍພີ່ນ້ອງລາວເວົ້າລາວ ພີ່ນ້ອງໄທກໍຟັງອອກ. ນີ້ລະ ມັນຄ້າຍຄຽງກັນ ມັນເປັນວັດທະນະທຳອັນດຽວກັນ ໄປມາສະດວກສະບາຍນະ. ນີ້ລະຄືສາເຫດເປັນຫຍັງຄົນລາວເຖິງນິຍົມເຂົ້າມາທຳງານໃນປະເທດໄທນະຄັບ ເຈົ້ານາຍກະໃຈດີ ເງິນເດືອນກະດີກວ່າ. ທຸກຄົນກໍຕ້ອງເລືອກສິ່ງດີໆໃຫ້ກັບຕົວເອງ. ຊິໄປຫຍັງຫວຽດຈີນ ຟັງພາສາເຂົາອອກບໍ່? ແມ້ກະທັ່ງທຸກວັນເນີ້ຍ ບໍ່ຕ້ອງໄປໄກເລີຍ ຖ້າໄປປະເທດເຂົາເນີ້ຍຍິ່ງໜັກ. ທຸກວັນນີ້ເຂົາມາລົງທຶນຢູ່ໃນປະເທດລາວ ບໍ່ຕ້ອງໄປເບິ່ງຢູ່ໃນໂຮງງານ ຫຼືວ່າບໍລິສັດເລີຍ ຢູ່ໃນທີ່ວ່າຄົນຈີນມາສຳປະທານປູກກ້ວຍປູກຫຍັງອະ ເຂົາຈ້າງຄົນລາວອະ ພຽງແຕ່ລ້ານສອງລ້ານສາມນະ ຖ້າເປັນເງິນໄທກໍປະມານ 1,000 ກວ່າບາດ. ເງິນເດືອນກໍຍັງບໍ່ຈ່າຍຊ້ຳ ໃຊ້ແຮງງານເນຍ ຈົນບໍ່ໄດ້ກິນຮອດເຂົ້ານະ. ໄປເບິ່ງເລີຍຄລິບໃນຕໍ່ໆອະ ເຕັມກັນໝົດນະ ເຕັມກັນໝົດເລີຍ ໄປເບິ່ງກໍໄດ້. ນີ້ບາງຄົນກໍໄປເຮັດໄດ້ເດືອນສອງເດືອນບໍ່ໄດ້ເງິນເດືອນ ໄປຖາມນະ ໄປຖາມກະກາງໃສ່ຊ້ຳ ຄົນຈີນນະ. ນິໄສຄົນຈີນນະ ມັນຈະແບບນັ້ນຢູ່ແລ້ວ. ຄົນທີ່ວ່າທຳງານກັບຄົນຈີນນະ ອາດຊິຮູ້ດີເນາະ ແຕ່ມັນກໍບໍ່ແມ່ນກັບທຸກຄົນດອກ ແຕ່ວ່າມັນກໍສ່ວນມາກທີ່ວ່າມາເຮັດ ມາເປັນນາຍທຶນຢູ່ໃນປະເທດລາວອະ ມັນມັກຈະເປັນນິໄສແບບນີ້ ຄົນຈີນນະ ນະ. ຂະໜາດວ່າຢູ່ໃນປະເທດລາວແທ້ໆ ຍັງເກັ່ງຂະໜາດນີ້ ຖ້າໄປຢູ່ປະເທດເຂົາເດ້ ມັນຊິສ່ຳໃດ? ແລ້ວກໍໄປເຫັນຫຼາຍຄົນນະຄັບ ເມື່ອປີທີ່ແລ້ວເນຍ ປະກາດຈະກັບບ້ານ ຕອນໄປເດ ເຫັນວ່າຊິປະກາດວ່າໃຫ້ຄົນອື່ນໄປຊ່ວຍ ແຕ່ພໍໄປແລ້ວບໍ່ມີເງິນກັບມາ ໄປເຮັດວຽກເຮັດງານບໍ່ໄດ້ເງິນ ບໍ່ໄດ້ເງິນເດືອນ ພວກຈີນບໍ່ຈ່າຍເງິນເດືອນໃຫ້ ຮ້ອງໄຫ້ຢາກກັບມາ ບາດນີ້ຮ້ອງຫາຄົນນັ້ນຄົນນີ້ໄປຊ່ວຍ ຈັ່ງໄດ້ກັບມາ. ນີ້ລະ ຄວາມປອດໄພມັນບໍ່ມີເລີຍ ຄວາມສະດວກສະບາຍມັນບໍ່ມີເລີຍນະ. ເວົ້າພາສາເຂົາກໍບໍ່ຮູ້ເລື່ອງ ເວົ້າພາສາເຂົາກໍບໍ່ເຂົ້າໃຈ. ນີ້ລະ ຊິໄປເຮັດຫຍັງ ຊິດັ້ນຮົນໄປເຮັດຫຍັງ? ປະເທດຫວຽດ ປະເທດຈີນ ໃຜຊິໄປກໍໄປໂລດ ສ່ວນຕົວບ່າວລຳນີ້ບໍ່ໄປດອກນະ ບໍ່ໄປ. ເພາະວ່າຫຍັງນະຄັບ ມັນຫຼາຍສິ່ງຫຼາຍຢ່າງທີ່ວ່າມັນເກີດຂຶ້ນຢູ່ໃນປະເທດລາວອະ ມັນເຮັດໃຫ້ເຫັນຫຍັງຫຼາຍສິ່ງຫຼາຍຢ່າງ. ບ່າວລຳກໍເລີຍຄິດແບບບໍ່ຢາກໄປປະເທດຈີນ ມັນບໍ່ມີຄວາມປອດໄພນະ ອີ່ຫຼີ ອີ່ຫຼີນະ. ຄືມັນເວົ້າເລື່ອງໃນຄົນນະຄັບ ເວົ້າເລື່ອງສ່ວນບຸກຄົນເນຍ ກໍແມ່ນຢູ່ດອກວ່າຄົນເຮົານະມັນບໍ່ຄືກັນນະຄັບ ມັນກໍແມ່ນຢູ່ດອກ ແຕ່ກໍຄືທີ່ບ່າວລຳໄດ້ເວົ້າໄປນະ ແຕ່ວ່າສ່ວນມາກປະເທດຄົນຈີນນະ ມັນຈະເປັນແບບນີ້ ຖືກຜູ້ດີກໍດີໄປນະ. ກໍຄືກັນກັບທີ່ວ່າສາວລາວຫັ້ນນະ ຢາກໄດ້ຜົວຈີນນະ ຢາກແບບມັກສະບາຍຫັ້ນນະ ຢາກເປັນອີ່ຫຍັງ ຢາກເປັນອາມ່າ ຢາກເປັນເຈ້ນະຄັບ ຫວັງວ່າຢາກໃຫ້ຜົວຈີນລ້ຽງ ໄປແລ້ວຖືກເຂົາຕົບເຂົາຕີນະຄັບ. ບາງທີເຂົາເມື່ອຍ ເຂົາເມື່ອຍນອນນຳລະ ເຂົາເອົາໄປຂາຍຕໍ່ກໍມີນະ. ອັນນີ້ຄືເລື່ອງຈິງນະ. ນີ້ລະ ຕ້ອງຄຳນຶງຫຼາຍສິ່ງຫຼາຍຢ່າງນະ ການທີ່ວ່າຈະໄປເຮັດວຽກເຮັດງານຢູ່ໃນປະເທດຈີນເນຍ ທາງທີ່ດີມາເຮັດງານຢູ່ໃນປະເທດໄທດີກວ່າ. ອັນນີ້ບ່າວລຳບໍ່ໄດ້ອວຍນະ ອັນນີ້ວ່າບ່າວລຳເວົ້າຕາມຄວາມຈິງເລີຍ. ທຸກສິ່ງທຸກຢ່າງນະຄັບ ຕາມໂຊຊຽວທຸກວັນນີ້ກໍເຫັນກັນເຕັມຢູ່. ບາງຄົນນະ ໄປຢູ່ນະ ເຂົາມາແຕ່ງເອົາລະ ໄປຢູ່ນຳກະເຂົາໃຊ້ຍິ່ງກວ່າທາດ. ບາງຄົນໄປຢູ່ນຳແລ້ວກະໄປເຮັດໄປສ້າງຫຍັງນຳກັນມີເບິດລະ ລູກເຕົ້າຫຍັງກະມີ ບ້ານເຮືອນລົດກະມີທຸກຢ່າງ ໄປເຮັດໄປສ້າງນຳກັນ. ສຸດທ້າຍເຂົາໄລ່ມາກະເຫຼືອຕັ້ງແຕ່ຕົວ ຊິໄປເອົາຜິດຫຍັງເຂົາກໍບໍ່ໄດ້ ຊິໄປເຮັດແບບໃດ ຊິໄປອັນນັ້ນແບບໃດ. ການສື່ສານ ການເວົ້າການຈາ ມັນກະຍາກລຳບາກທຸກສິ່ງທຸກຢ່າງ ມັນຍາກໄປເບິດນະ. ສູ້ມາຫາເງິນຢູ່ໃນປະເທດໄທດີກວ່າ. ຄ່ອຍເກັບຄ່ອຍກຳໄປນະ ທ່ຽວໄປນຳ ຫາໄປນຳ ກິນໄປນຳ ມີຄວາມສຸກດີນະຄັບ ປອດໄພອີກນະ ປອດໄພອີກ ບໍ່ຕ້ອງຢ້ານຖືກໂກງຖືກຕົວະ ບໍ່ຕ້ອງຢ້ານ ຢູ່ໃນປະເທດໄທເນຍນະ. ບ່າວລຳມາຢູ່ນີ້ກະຫຼາຍປີ ບໍ່ເຄີຍເຈີວ່າເຈົ້ານາຍໂກງເງິນ ບໍ່ເຄີຍເຈີ. ເງິນເດືອນ ຕົກສິ້ນເດືອນມາເງິນເດືອນອອກຄົບ ເຜີໆມີເບ້ຍຂະຫຍັນໃຫ້ອີກນະ ເຜີໆເຮັດງານເລັກໆນ້ອຍໆ ເຈົ້ານາຍຄິດໂອທີໃຫ້ອີກ. ນີ້ລະຂໍ້ດີນະ ຢູ່ໃນປະເທດໄທນະຄັບ ເຈີແຕ່ຄົນດີໆ ເຈົ້ານາຍດີໆນະ. ອັນນີ້ລະກໍຢາກໃຫ້ຜູ້ທີ່ຖາມອະເນາະ ມາໃຊ້ຊີວິດຢູ່ໃນປະເທດໄທເບິ່ງ ມັນສະດວກສະບາຍສ່ຳໃດນະ. ຖ້າເຈົ້າເຂົ້າມາແລ້ວ ເຈົ້າຈະຕິດໃຈ ເຈົ້າຈະບໍ່ຢາກໄປທາງໃດເລີຍ. ຄືກັນກັບບ່າວລຳເນຍນະຄັບ ມາຢູ່ປະເທດໄທແລ້ວ ຈົນບໍ່ຢາກກັບຮອດບ້ານ. ນີ້ລະພີ່ນ້ອງ ຂໍ້ດີຢູ່ໃນປະເທດໄທ ສະດວກສະບາຍນະຄັບ ເປັນກັນເອງ ພໍ່ແມ່ພີ່ນ້ອງຊາວໄທກໍໃຈດີທຸກຄົນເນາະ ອົບອຸ່ນ ຢູ່ແລ້ວມີຄວາມສຸກສະບາຍໃຈ ຢູ່ໄປເລີຍນະຄັບພີ່ນ້ອງ. ຟັງແລ້ວຄິດກັນແບບໃດນະຄັບ ກໍສາມາດຄອມເມັນກັນເຂົ້າມາໄດ້ເນາະ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເນາະ. ຂໍຂອບຄຸນຄັບຜົມ.